ଆସିକରି ମତେ ବୋଲୁଛେ କି, ଏ ମା, ମେଟ୍ରିକ ରେଜଲ୍ଟ ବାହାରଲା ଯେ ମୁଇଁ 1 ନମ୍ବର ହେଇଛେଁ ବୋଲୁଛେ, ବୁଝଲ? ବେଲେ ମୁଇଁ ବୋଲୁଛେଁ ତାକେ, 1 ନମ୍ବର ହେଲୁ ଯେ କାଁ କରବୁ? 2 କି 3 କି 4 କି 5 କି 7 କି 8 ହେଇଥିତୁ, କି 10 ନମ୍ବର ହେଲେ ହେଇଥିତୁ, କି 20 ନମ୍ବର ହେଲେ ହେଇଥିତୁ, କିଛି ଗୁଟେ ହେଇଥିତା। ଇଟା କାଣା 1 ନମ୍ବର ହେଲୁ ଯେ? ସେଥି ଫେର୍ ବୋଲୁଛେ କି, ତୁମେ ମାନେ ଖୁସି ତ ବୋଲୁଛେ ଆସିକରି। ଏଟା ସେ ଶିଖିଛେ ଆମର୍ CM ପାଖୁ ଗୁଟେ ବଢ଼ିଆ ଡାୟଲଗଟେ। ତ ସେଥି ବୋଲୁଛେ କି, ତୁମେ ମାନେ ଖୁସି ତ ଗୋ ମା, ତୁମେ ମାନେ ଖୁସି ତ ଗୋ ବୁଆ ବୋଲିକରି କହୁଛେ। କାଁ ଖୁସି ହେମି ମୁଇଁ? 1 ନମ୍ବର ହେବା ଯେ, 10 ନମ୍ବର କି 20 ନମ୍ବର ହେଇଥିଲେ ଖୁସି ହେଇଥିତି। ସେଥି ଫେର୍ ବୋଲୁଛେ କି, ନାଇଁ ଗୋ ମା, ତୁଇ ନାଇଁ ଜାନୁ।